ກູເຕ້ຍຍ່າງໄປທາງໃດ ເຕີວໄປທາງໃດ ເຮົາໄປປະໃສ່ລູກເພຈແຟນເພຈນີ້ນະ ເພິ່ນຈຶ່ງຈະມາຖາມລະ ເມື່ອໃດຈະຍະລາບກຸ້ງໃຫ້ອ້າຍພໍ ໃຫ້ເອື້ອຍພໍສັກລອບ. ຈັດໄປກະຄຳນອນແລງນີ້ ເອົາເໝາະໆ ໜຽວໆ ໃຫ້ສັກກຳນະ. ແຕ່ອູ້ເຖິງກໍເມີນອະລະເນີ ທີ່ຜົມບໍ່ໄດ້ຍະລາບກຸ້ງໃຫ້ພໍນີ້ນະ. ມາ ວັນນີ້ເລີກງາມຍາມດີ ຄົນໃດທີ່ມັກກຸ້ງນີ້ນະ ຈຸພໍຖ້າພໍຄລິບນີ້ໄດ້ເລີຍ. ຮັບຮອງມັນຈະເປີດປະສົບການ ເປີດໂລກໃນການກິນກຸ້ງຂອງທ່ານແນ່ນອນ. ມາ ແຕ່ກ່ອນທີ່ຈະໄປຍະລາບກຸ້ງນີ້ນະ ເຮົາກໍຈະຕ້ອງມີກຸ້ງໃຫ້ກຳກ່ອນ. ເຮົາກໍໄປໃຈກຸ້ງທີ່ກາດມາໃຫ້ສັກ 120 ກໍໄດ້ຄຳເນີ ບໍ່ຕ້ອງຊື້ມາຫຼາຍ. ແລ້ວກໍຫຼັງຈາກນັ້ນ ເຮົາຈະເອົາກຸ້ງຫັ້ນນະມາຕັດໜວດ ຕັດເຂົາ ຕັດຫູດັງມັນອອກເສຍ ທີ່ແຫຼມໆ ຫັ້ນນະ. ແລ້ວກໍຈະມາຊ່ວຍລ້າງນ້ຳທຳຄວາມສະອາດມັນຢ່າໜ້ອຍ. ຫຼັງຈາກທີ່ເຮົາຊ່ວຍລ້າງນ້ຳທຳຄວາມສະອາດເສັດຮຽບຮ້ອຍ ເມື່ອກຳນີ້ເຮົາກໍຈະເອົາກຸ້ງຫັ້ນນະໄປລີບເປືອກ ລອກເປືອກມັນອອກ. ມັນ ເຂົາຮ້ອງປຽກກໍຫາ ປຽກກໍວ່າກະດອງມັນຫາ ນັ້ນນະ ປຽກມັນນັ້ນນະ. ແລ້ວກໍການລີບເປືອກລອກປຽກກຸ້ງນີ້ນະ ຄົນໃດຈະໃຊ້ວິທີຈັ່ງໃດກໍໄດ້ ໄດ້ໝົດອະ. ແຕ່ຜົມນີ້ເຕ້ຍຈະໃຊ້ຈ້ອນເນາະ ແຕງຂີ້ຂ້າງແຕງກາງຫຼັງມັນຫັ້ນໄດ້ເລີຍ. ເຮົາກໍຈະຄ່ອຍໆ ລອກເຂົ້າໄປກຳນ້ອຍກຳນ້ອຍ ແລ້ວກໍບິອອກມາ ມັນຈຶ່ງຈະອອກມາເປັນແຜ່ນເປັນປຽກກຸ້ງເລີຍ. ມາ ແລ້ວກໍຫຼັງຈາກທີ່ເຮົາລີບປຽກລອກປຽກກຸ້ງອອກເສັດຮຽບຮ້ອຍ ເມື່ອກຳນີ້ເຮົາກໍຈະມາຜ່າເອົາເສັ້ນຂີ້ ເພິ່ນຮ້ອງວ່າເສັ້ນຂີ້ກໍຫາ ໜ້າຈະແມ່ນນະ. ນັ້ນນະ ເສັ້ນດຳໆ ນັ້ນນະ. ໃຊ້ມີດ ໃຊ້ມຸຍ ໃຊ້ເລື່ອຍ ໃຊ້ຫຍັງກໍໄດ້ ຜ່າເອົາເສັ້ນດຳໆ ອອກມາ ແລ້ວກໍເອົາຂວ້າງເສຍ. ແລ້ວກໍກຳນັ້ນເຮົາຈະມາແຍກຫົວກຸ້ງອອກຈາກຕົວກຸ້ງຄຳເນີ. ກໍແລ້ວຈະແຍກມັນອອກມາຫຍັງ ມັນກໍເພາະວ່າຫົວກຸ້ງນີ້ນະ ເຮົາຈະເອົາໄປຕົ້ມເນາະ ຕົ້ມແປງນ້ຳຊຸບນ້ຳແຈ່ວສູດລາບເຮົາບຶດ. ໄປ ອັນຫົວກຸ້ງນັ້ນແທ້ ຕົ້ມລະຕົ້ມຂວ້າງຫັ້ນ. ກຳນີ້ຜົມຈະພາໄປເກັບນີ້ ຜັກໄຜ່ ຜັກໄຜ່ກໍວ່າຜັກແພວຄຳເນີ. ປາດ ຄືກໍຜັກໄຜ່ຢ່າງດົກເນີ ນີ້ຫາສູງເຕັມທີ່ນະ ສູງໄປ 2-3 ເມດພຸ້ນນະ. ນີ້ຜັກໄຜ່ບ້ານຜົມ. ອູ້ລະຈະຫາວ່າຄຸຍເນາະ ບໍ່ອູ້ດີກວ່າ. ໄປ ຫຼັງຈາກທີ່ເຮົາເກັບຜັກໄຜ່ເສັດຮຽບຮ້ອຍນະ ກຳນີ້ເຮົາຈະໄປໃຈພໍຫົວກຸ້ງທີ່ເຮົາຕົ້ມລະໄວ້ອະ ເຮົາຈະມາຕັກນ້ຳຊຸບນ້ຳອ່ອມຫົວກຸ້ງນີ້ນະ ແຍກໄວ້ສັກຖ້ວຍຄຳເນີ. ກໍລະຍະຕ້ອງແຍກໄວ້ ມັນກໍເພາະວ່ານ້ຳຊຸບນ້ຳອ່ອມຫົວກຸ້ງນີ້ນະ ບຶດເຮົາຈະເອົາໄປແຕ່ວໄປສູນໄປໂຊະກັບລາບຄຳເນາະ. ມາ ກັນວ່າຕຽມຂຽງຕຽມຄົວຫຍັງເສັດຮຽບຮ້ອຍນະ ກຳນີ້ເຮົາຈະໄປລາບ ຍາມກ່ອນ ຍາມກ່ອນ ຟັງເຕ້ຍເນາະ. ເອົາ ຕ້ອງມາໄຫວ້ສາຜີຂຽງໃຫ້ກຳກ່ອນ. ມາ ສັກໂບກສະເລຜົມເນາະ. ອັນນີ້ຮຽບຮ້ອຍ ມີດມຸຍມັນຈີໄຂ່ຂົມ. ເອົາເດີນະ ກັນວ່າໄຫວ້ສາຜີຂຽງເສັດຮຽບຮ້ອຍນະ ລອງລາບພໍເຕີນີ້ ມີດບໍ່ຫຍັງ ມີດບໍ່ທັນໂດນຈີ້ນ ມັນຈຶ່ງປຸດໝົດນະ. ແລ້ວກໍລາບກຸ້ງຂອງຜົມນີ້ກໍໝຽນເດີມເນາະ ເຮົາຈະລາບສູນກັບຜັກໄຜ່ຜັກແພວ ແລ້ວກໍຂີງຄຳເນີ ບໍ່ຈີ້ຂ່ານະ ຂີງຄຳເນີ. ແລ້ວກໍລາບກຸ້ງທີ່ຜົມຍະກູເຕ້ຍນີ້ນະ ວິທີທຳວິທີການຍະນີ້ຈະໝຽນລາບປາໝຽງນ່ານທຸກປະການເລີຍ. ເຮົາຈະເອົາຜັກໄຜ່ກັບຂີງນະ ລາບສູນລົງໃນຈີ້ນຫັ້ນເນາະ ເພື່ອທີ່ຈະລົດຄວາມຄາວຂອງຈີ້ນນັ້ນໆ ຄຳເນີ. ກຳນັ້ນກໍຈັດການໄປກັນເນາະ ບໍລິຫານຂໍ້ແຂນຂໍ້ມືໄດ້ເລີຍ. ຄົນໃດຂໍ້ວ່ອງນ້ອຍກໍລາບເມີນໆ ຄົນໃດຂໍ້ບໍ່ແຂງເທົ່າໃດກໍລາບສັກກຳ ສັກຈຳລຳກະເປາະເນາະ. ເມື່ອຍ ແຕ່ວ່າຈີ້ນກຸ້ງນີ້ແທ້ກໍລາບກຳດຽວເນາະ ສັກຈຳລຳນີ້ກໍເລະກໍແຫຼວລະ. ມາ ຫຼັງຈາກທີ່ລາບຈີ້ນກຸ້ງເສັດຮຽບຮ້ອຍນະ ກຳນີ້ຜົມຈະປາໄປພໍພິກພໍຂຽງມັນ. ມັນກໍບໍ່ມີຫຍັງນະຄຳເນາະ ກໍຈະມີໝາກແຂ່ນກັບຫອມຕຽມສອງຢ່າງນີ້ນະ ຕຳສູນກັນນະ. ຫຼືວ່າຖ້າຄົນໃດຢາກຈະເພີ່ມແກ່ນຫອມປ້ອມ ດີປີ ມາແລບຫຍັງມື້ນີ້ກໍເອົາຕຳສູນໄດ້ເລີຍ ບໍ່ວ່າກັນຄຳເນາະ. ແຕ່ວ່າຖ້າຢາກຈະລອງອໍຣິຈິນອນລາບປາໝຽງນ່ານແທ້ໆ ໃຫ້ໃສ່ສອງຢ່າງມາອີເປາະ. ໄປ ຫຼັງຈາກນັ້ນໄປໂຊະລາບກຸ້ງກັນດີກວ່າ. ເຮົາກໍຈະເອົາຂຽງທີ່ເຮົາຕຳຕະກີ້ນະ ລົງໄປສູນກັບພິກປົ່ນ ເກືອ ຊູລົດ ສາມຢ່າງຕະອີນະ ແລ້ວກໍຈະຕັກນ້ຳຊຸບນ້ຳອ່ອມນ້ຳຕົ້ມຫົວກຸ້ງທີ່ເຮົາແຍກລະໄວ້ແຕ່ເຊົ້າຫັ້ນນະ. ແລ້ວກໍທີ່ສຳຄັນເລີຍນະ ນ້ຳອ່ອມນ້ຳຊຸບນີ້ນະ ຍະໃຫ້ມັນເຢັນໃຫ້ກ່ອນຄຳເນີ ຫ້າມໃຫ້ມັນຮ້ອນໆ ນະ ຖ້າຮ້ອນໆ ນີ້ຮຽບຮ້ອຍ ຈີ້ນກຸ້ງນີ້ ບໍ່ມີອະ ເປັນສີສົ້ມໝົດນະ ສຸກໝົດນະ ນະຄຳເນາະ. ແລ້ວກໍຫຼັງຈາກນັ້ນນະ ເຮົາເອົາຈີ້ນກຸ້ງທີ່ເຮົາລາບລະໄວ້ນະ ລົງມາໂຊະມາສູນໃນນ້ຳນີ້ໄດ້ເລີຍ. ແລ້ວກໍກຳນັ້ນ ກັນວ່າຈີ້ນກຸ້ງຫັ້ນນະ ມັນເຂົ້າກັນດີແລ້ວ ມັນກໍເຮົາຈະອ່ອຍນີ້ໃຫ້ໜ້ອຍເນາະ ເຂົ້າຄົວຄຳເນີ. ແລ້ວກໍກຳນັ້ນກໍຈະອັນເຈີນຂອງສັກສິດແລ້ວເນີ ກຳນີ້ນະ ນີ້ໄມ້ພັດບອນ ໄມ້ກົນລາບປານີ້ ຖ້າວ່າບໍ່ໄດ້ເອົາໄປພັດບອນກັບກົນລາບປານີ້ນະ ອັນນີ້ຂອງສິ່ງນີ້ຢູ່ບົນຫິ້ງພະພຸ້ນເນີນີ້. ບໍ່ຢາກຈະຄຸຍນະ ເນຍ ບໍ່ເຈ້ຍກໍພໍຫັ້ນກະພັດກຳດຽວນະ ມັນຈຶ່ງເຂົ້າກັນຈັດດີ ມັນຈຶ່ງໜຽວຕຸ້ຍເນາະ. ເສັດຮຽບຮ້ອຍກໍຕັກໃສ່ຖ້ວຍໃສ່ຈານ ຄົນໃດຈະກິນຈຸນັ້ນກໍໄດ້ ຈຸຊາມ ຈຸໝໍ້ ຈຸຫຍັງຫັ້ນກໍໄດ້ ບໍ່ຕັກໃສ່ຖ້ວຍຈະນີ້ກໍໄດ້ ໄດ້ໝົດອະ. ແລ້ວກໍວັນນີ້ສີຈະຈາງພິກໜ້ອຍ ເອົາພິກແອມພິກຂ້າງໃຫ້ໜ້ອຍກ່ອນ. ອັນຫົວກຸ້ງທີ່ເຮົາຕົ້ມນັ້ນກໍໝຽນກັນເນາະ ຄົນໃດຈະເອົາມາກິນເລີຍກໍໄດ້ ແຕ່ວ່ານີ້ຜົມໄປທອດເນາະ ທອດລືມລອບເພີ່ມຄວາມກຣອບເນາະ ຈະໄດ້ກິນໝໍ້ໜ້ອຍ. ບອກໄວ້ເລີຍ ການກິນລາບກຸ້ງຈະນີ້ນະ ມັນຕ້ອງກັບຍອດມະກອກເນາະ ມັນຄືໂນໜຶ່ງ ມັນຄືເດີເບັດເນາະ ຍອດມະກອກນີ້ນະ. ມາ ວ່າໄດ້ວ່າດີເນາະ ຕະກີ້ສີຈາງພິກໃຫ້ໜ້ອຍ ຈິພິກປົ່ນໃຫ້ໜ້ອຍກ່ອນ ຈະນີ້ນີ້ ມັນດີ ມັນຈຶ່ງເໝາະ ຈິໄປຫຼາຍໆເດີນະ ຢ່າໄປກົວມັນຍາ ມັນກໍພິກປົ່ນນະ ມັນຈິເຜັດລ້ຳເຫຼືອມີນະ. ນີ້ ເລັບຂຸດໂຕຍກົ້ນນີ້ສັກສອງຍອດ ແລ້ວກໍລາບກຸ້ງນີ້ນະ ກິນກັບຫົວກຸ້ງທອດຈະນີ້ກໍ ໂອ້ ຢ່າງມັນຢ່າງເໝາະເນາະ ບອກເລີຍ. ແຕ່ວ່າຖ້າຈະໃຫ້ລ້ຳໃຫ້ມັນເຫຼືອນັ້ນ ມັນກໍຕ້ອງມີນີ້ໃຫ້ໜ້ອຍກັນເນາະ ແກ້ຄາວຄາເຈ້ຍໃຫ້ໜ້ອຍກະເນາະ. ມາ ສັກໂບກສະເລຜົມ ອຸ້ຍ ເໝາະ ລອງຍະລອງແປງພໍກັບເນີ ລາບກຸ້ງ.